ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེའི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ཚོགས་པ་ཁག་ཚང་མའི་ནང་ཐུགས་ཁག་ན་མ་མཛད་མཁན་ནི་ཚོགས་མི་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། ག་ཟུག་ང་དང་མདང་སྔན་ལ་རྒྱལ་སྲས་ཞི་བ་ལྷས་བརྩམས་མཛད་མཁན་ནི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པའི་ནང་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་སུ་ནང་ལེའུ་10་ཡོད་མཁན་ནི་ནང་ནས་ད་ལེའུ་གསུམ་བྱང་ཆུབ་པའི་སེམས་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ་གསུངས་ཏེ་ད། ཀ་བོ་བྱང་ཆུབ་སེམས་ཀྱི་ཕན་ཡོན་བཤད་པ་དང་། གཉིས་པ་མི་མཐུན་ཕྱོགས་སྡིག་པ་བཤགས་པ་དང་མཐུན་ཕྱོགས་བྱང་ཆུབ་ཀྱི་སེམས་ཡོངས་སུ་བཟུང་བ་གསུངས་ཏེ་སྣ་ཁ་གསུམ་ཡོད་དེ་ནོག་ལེ། ད་དེ་བས་ན་ནི་མདང་ང་དང་མི་མཐུན་ཕྱོགས་སྡིག་པ་བཤགས་པའི་ལེའུ་གསུངས་ཏེ་ཡོད་མཁན་ནི་ནང་ལེའུ་གཞུང་བཤད་པ་ཞིག་ནང་མཚན་བསྟན་པ་གཉིས་སུ་ཡོད་མཁན་ནི་ནང་ནས་ལེའུ་གཞུང་ངོ་བཤད་པའི་གནས་སྐབས་ཡིན་ནོག། ད་དེ་བོ་ལ་དེ་ནི་ང་དང་ག་ཟུག་སྣ་ཁ་བཞི་ཡོད་མཁན་ནི་ནང་ནས་དག་ས་དང་པོ་མཆོད་པ་འབུལ་བའི་ཡན་ལག་ཞུ་མཁན་པོ་ཡིན་ནོག། ད་དེ་བོ་ལ་ཡང་སྣ་ཁ་གསུམ་ཡོད་མཁན་ནི་ནང་ནས་དག་ས་ང་དང་དང་པོ་བདག་པོས་ཡོངས་སུ་བཟུང་བའི་མཆོད་པ། དེ་ནས་གཉིས་པ་བདག་པོས་ཡོངས་སུ་མ་བཟུང་བའི་མཆོད་པ། འོ་དེ་ནས་ང་དང་ལུས་འབུལ་བའི་མཆོད་པ་ཟེར་ཏེ་སྣ་ཁ་གསུམ་ཡོད་མཁན་ནི་ནང་ནས་ད་མདང་བདག་པོས་ཡོངས་སུ་བཟུང་བའི་མཆོད་པ་ཞུ་མཁན་པོ་ཞུ་ཚར་ཏེ་བདག་པོས་ཡོངས་སུ་མ་བཟུང་བའི་མཆོད་པའི་གནས་སྐབས་སུ་ནང་ཤོ་ལོ་ཀ་གསུམ་ཙམ་ཞིག་ཞུ་ཚར་ཏེ་ནོག། འོ་དེ་སོང་པ་ད་དེ་རིང་ང་དང་ཡང་སྐྱར་དེ་ཁ་ནས་མཐུད་དེ་ཞུ་ན་ལེ། ད་ང་དང་ཤོ་ལོ་ཀ་བཞི་པ་བའི་ནང་ང་ལྷ་སོགས་འཇིག་རྟེན་ན་ཡང་དྲི་དང་ནི། སྤོས་དང་དཔག་བསམ་ཤིང་དང་རིན་ཆེན་ཤིང་། མ་རྨོས་འཁྲུངས་པའི་ལོ་ཏོག་རྣམ་པ་དང་། གཞན་ཡང་མཆོད་པར་འོས་པའི་རྒྱན་རྣམས་དང་གསུངས་པ་མཛད་དེ་འདུག་པ། འོ་ད་སྤྱིར་བཏང་ནི་མདང་སྔན་ལ་ང་དང་མེ་ཏོག་འབྲས་བུ་ཇི་སྙེད་ཡོད་པ་དང་གསུངས་སོ། དེ་ཁ་ནས་ཐུར་ལ། འོ་ད་ང་དང་ཀ་བོ་ཤོ་ལོ་ཀ་གསུམ་པའི་ཐ་མ་བ་ཤིང་གང་འབྲས་བཟང་ཡལ་ག་དུད་པ་དང་གསུངས་པའི་གནས་སྐབས་ཚགས་པ། གཙོ་བོ་དེ་ནི་ཅི་ནོག་ཞུ་ན། ད་དེ་ཙོགས་སེ་ང་དང་མཚོ་དང་། འོ་ད་དེ་ནི་ང་དང་ཆུ་གཙང་བ་ཡིད་དུ་འོང་བ། འོ་ད་དེ་ནི་ང་དང་འབྲས་བུ་ཕུན་སུམ་ཚོགས་པ་ལ་སོགས་པ་དེ་ཚང་མ། དེ་ནི་ཅི་ནོག་ཞུ་ན་ད་ང་དང་དག་ས། ད་མིའི་འཛམ་བུ་གླིང་ངི་ནང་སོགས་པའི་དེ་ནི་ང་དང་མིའི་འཇིག་རྟེན་ནི་ནང་འཛམ་བུ་གླིང་གཅིག་པོ་མིན་པ་དེ་ནི་མིའི་འཇིག་རྟེན་ཙམ་ཞིག་ཡོད་ནའང་དེ་འཇིག་རྟེན་ནི་ནང་ང་ཡོད་མཁན་ནི་དངོས་པོའི་རིགས་པོ་ཚང་མ་འོ་ད་མཆོད་པ་ཕུལ་ཚུལ་དེ་བོ་ང་དང་ཐུགས་བསམ་སལ་ཚུལ་པོ་གསུང་བ་མཛད་དེ་ནོག། ད་དེ་རིང་ང་དང་འི་ཁ་ནས་ལྷ་སོགས་འཇིག་རྟེན་ན་ཡང་དྲི་དང་ནི་གསུང་བའི་གནས་སྐབས་ལ། ད་དེ་བོ་གཅིག་པོ་ཞིག་མིན་པ། ཡང་ཀ་བོ་ཁྱེར་ཏེ་ན་ལྷའི་ཡུལ་ན་དེ་ནི་ག་ཟུག་བདུད་རྩིའི་མཚོ་མ་ནི་འཁྱིལ་ཏེ་ཡོད་མཁན། འོ་དེ་ན་གཙོ་བོ་དེ་ནི་ང་དང་སོག་སྒྲའི་ནང་ཀླུའི་ཡུལ་ན་ཡོད་མཁན་ནི་དེ་ནི་ང་དང་ནོར་རྫས་རིགས་མ་ནི་མང་པོ་སྤུངས་ཏེ་ཡོད་མཁན་ནི་ཙོགས། འོ་ད་དོན་དག་པོ་ཁྱེར་ཏེ་ན་ང་དང་ལྷ་དང་ཀླུའི་ཡུལ་ཀུན་ནི་ནང་ང་ཁྱེར་ཏེ་ན་བདེན་པའི་ཨི་ཙོགས་སེ་མཆོད་པ་ཕུལ་ཅེས་ཅན་ནི་དངོས་པོའི་རིགས་མ་མང་པོ་ཡོད་མཁན་དེ་ཚང་མ་ནང་། འཇིག་རྟེན་ན་ཡང་གསུང་བའི་གནས་སྐབས་ལ། དེ་ནི་འཇིག་རྟེན་ནི་ཁམས་ང་དང་ཨི་དག་ས་མི་མཇེད་འཇིག་རྟེན་གྱི་ཁམས་ཞུ་མཁན་གཅིག་པོ་ཞིག་མིན་པ་འཇིག་རྟེན་ནི་ཁམས་གཞན་དང་གཞན། འོ་ད་དེ་ཚང་མའི་ནང་འཇིག་རྟེན་ནི་ཁམས་པོ་ཁོ་རང་ང་དང་མ་ཧ་ལ་ཤེས་སུ་མང་པོ་ཡོད་དོ་ནོག། འོ་ད་དེ་ཚང་མའི་ནང་ང་ཞུ་ནོག་ད། འཇིག་རྟེན་ཁམས་ན་འཇིག་རྟེན་ན་ཡང་ཟེར་ཏེ་འཇིག་རྟེན་ནི་ཁམས་ཚང་མའི་ནང་དེ་ནི་ག་ཟུག་ང་དང་དྲི་དང་ནི་གསུངས་པའི་གནས་སྐབས་ལ་ད་དྲི་བཟང་པོ་ཡིད་དུ་འོང་བའི་རིགས་སུ་གྱུར་ཏེ་ཡོད་མཁན། འོ་དེ་ནི་དེ་ན་གཙོ་བོ་སྤོས་དང་དཔག་བསམ་ཤིང་དང་རིན་ཆེན་ཤིང་གསུངས་པ་དེ་ནི་སྤོས་སི་ང་དང་དེ་ནི་དུད་པ་མ་ནི་མང་པོ་འཁྱིལ་ཏེ་ཡོད་མཁན་སྤྲིན་ཙོགས། འོ་དེ་ཙོགས་དེ་ནི་ང་དང་པ་མ་ནི་དྲི་མ་ཞིམ་པོ་ཅན་ཡོད་མཁན། དེ་ནི་ང་དང་ད་སྤོས་སི་དྲི་དེ་ན་ཙོགས་དེ་ནི་ང་དང་ཀའོ་དེ་ནི་ལྷན་སྐྱེས་སི་དེ་ནི་ང་དང་རང་བཞིན་དྲི་བཟང་པོ་ཡོད་མཁན་ནི་རིགས། འོ་དེ་ནི་ང་དང་དཔག་བསམ་གྱི་ཤིང་འབྲས་བུ་ཐམས་ཅད་སྟེར་ར་མཛད་མཁན་དཔག་བསམ་གྱི་ཤིང་ཞུ་མཁན་པོ་ཡིན་ནོག། འོ་དེ་ནི་དེ་ན་གཙོ་བོ་ཁྱེར་ཏེ་ན་རིན་ཆེན་ཤིང་གསུངས་ས་ད་དཔག་བསམ་གྱི་ཤིང་མ་ཚད་པའི་དེ་ནི་ང་དང་བྱང་སྒྲ་མི་སྙན་ལ་ཡོད་མཁན་ནི་དེ་ནི་དཔག་བསམ་གྱི་ལྗོན་པ་ལྟ་བུ། འོ་དེ་ནི་དེ་ན་གཙོ་བོ་ཁྱེར་ཏེ་ན་སུམ་ཅུ་རྩ་གསུམ་མི་ལྷ་ཡུལ་ལ་ཡོད་མཁན་ནི་ཡོངས་འདུའི་ས་ཐོལ་ཟེར་ར་ཙོགས་སི་ཤིང་། དེ་ནི་དེ་ན་གཙོ་བོ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་སུ་ཡོད་མཁན་ནི་རིན་པོ་ཆེ་རྣམ་པ་སྣ་ཚོགས་ལས་གྲུབ་པའི་ལྗོན་ཤིང་། འོ་དེ་ཚང་མ་ལ་དེ་ནི་ག་ཟུག་ང་དང་ད་རིན་ཆེན་ཤིང་ཞུ་ཀྱག་ལ་དཔག་བསམ་ཤིང་དང་རིན་ཆེན་ཤིང་གསུངས་ཏེ། དེ་ནི་ང་དང་ད་མ་རྨོས་འཁྲུངས་པའི་ལོ་ཏོག་རྣམ་པ་དང་གསུངས་འདུག་པ། ད་དག་ས་ང་དང་ཆོས་ཕྱོགས་མདང་སྔན་ལ་ཕུལ་མཁན་ནི་དངོས་པོའི་རིགས་ཟེར་ན་ཁ་ཅིག་ང་དང་རང་ཡིན་འབད་བརྩོན་བཅོས་ཏེ་དེ་ནི་ང་དང་ཐོན་སྐྱེད་ལས་ཡོངས་མཁན་ནི་ཤིང་དེ་ཚོ་གི་འབྲས་བུ་བཟང་པོ་ཡོད་དོ་ནོག། ད་དེ་བོ་མིན་པ་ང་དང་ཞིང་རྨོས་མ་དགོས་པ་ཆུ་ལོག་མ་དགོས་པ། འོ་དེ་ཟུག་གི་ཡོང་མཁན་ནི་དེ་ནི་ག་ཟུག་ང་དང་འཁྲུངས་པ་ཞུ་ན་སྐྱེས་ཏེ་ཡོད་མཁན་ནི་ཞུ་ནོག་ད། དེ་ཟུག་གི་དེ་ནི་ལོ་ཏོག་ཕུན་སུམ་ཚོགས་པ་ཡོད་མཁན། ད་དེ་ཙོགས་སེ་ང་དང་ལོ་ཏོག་ཞིམ་པོ་ཡོད་མཁན་ནི་རིགས་ཙམ་ཞིག་ཡོད་མཁན་པོ་ཚང་མ་ཞུ་ནོག། གཞན་ཡང་མཆོད་པར་འོས་པའི་རྒྱན་རྣམས་དང་གསུངས་པའི་གནས་སྐབས་ལ་ད། དེ་ནི་ཁ་དོག་ག་ཤ་དེ་ཡོད་མཁན་ནི་ད་ང་དང་མཆོད་རྫས་སི་རིགས་ཙམ་ཞིག་ཡོད་ནའང་དེ་རྣམས་གཅིག་པོ་མིན་པ་གཞན། དེ་ནི་ང་དང་ད་ཡུལ་དམ་པ་དཀོན་མཆོག་གསུམ་ལ་མཆོད་པར་འོས་པའི་དངོས་པོ། ད་ད་རུང་དཀོན་མཆོག་གསུམ་ལ་ག་ཟུག་ང་དང་མཆོད་པ་ཕུལ་ན་འགྲིག་ཅེས་ཅན་ནི་རིགས། དེ་ནི་ང་དང་འོ་ད་མཆོད་པར་འོས་པའི་རྒྱན་རྣམས་ཟེར་ཏེ་ད་ཕུན་སུམ་ཚོགས་པ་མཆོད་པ་ཕུལ་ཅེས་ཅན་ནི་ག་ཟུག་ང་དང་ད་ཅི་ཡོད་དེ་ནོག་ཞུ་ན། མཚོ་དང་རྫིང་བུ་པདྨས་བརྒྱན་པ་དག། ངང་པ་ཤིན་ཏུ་སྐད་སྙན་ཡིད་འོང་ལྡན། ནམ་མཁའ་རབ་འབྱམས་ཁམས་ཀྱི་མཐས་གཏུགས་པ། ཡོངས་སུ་བཟུང་བ་མེད་པ་དེ་དག་ཀུན། གསུངས་པ་མཛད་དེ་འདུག་པ། ད་ཡིན་པའི་གནས་སྐབས་ལ་ཡང་སྐྱར་ང་དང་མཆོད་པ་ཕུལ་ཅེས་ཅན་ནི་རིགས་ཅི་ཡོད་དེ་ནོག་ཞུ་ན། དེ་ནི་མ་ནི་གཏིང་རིང་མོ་ཆ་ནས་དེ་ནི་ང་དང་མཚོ། ད་གསུངས་པ་སང་ནི་ད་དག་ས་མདང་སྔན་ལ་ང་དང་ཞུ་མཁན་ཙོགས་ཡིན་ནོག་ཀའོ། དེ་ནི་མཚོའི་ནང་ནས་ཡང་ཁྱེར་ཏེ་ན་དེ་ནི་རིན་པོ་ཆེའི་རིགས་སུ་གྱུར་ཏེ་ཡོད་མཁན་ནི་མཚོ་བཟང་པོ། དེ་ནི་པད་ང་དང་མཚོ་གཙང་ཞིང་ཡིད་དུ་འོང་བ་ལྟ་ན་སྡུག་པ་དེ་ཙོགས་སེ་དེ་ནི་ང་དང་མཚོའི་རིགས་ཙམ་ཞིག་ཡོད་ནའང་དེ་ཚང་མ་ནང་གསུངས་པ་མཛད་དེ་འདུག་པ་ལེ། དེ་ནི་ང་དང་མཚོ་དང་རྫིང་བུ་ཟེར་ན་མཉམ་པོ། དེ་ནི་འཛམ་བུ་གླིང་ངི་བྱང་ངི་ཕྱོགས་པའི་ཀ་དེ་ནི་ང་དང་ཀླུའི་རྒྱལ་པོ་མ་དྲོས། དེ་ནས་མཚོ་མ་དྲོས་ཞུ་མཁན་པོ་དེ་ཙོགས་ནང་། དེ་ནི་ང་དང་རྫིང་བུ་པད་ང་དང་ཆུ་ཁ་ཐོག་ནས་པ་ང་དང་ཀུ་ལེ་འབབ་སྟེ་ཡོང་མཁན་ནི་འབབ་ཆུ། འོ་དེ་བོ་ལ་དེ་ནི་ང་དང་ཆགས་ཏེ་ཡོད་མཁན་ནི་རྫིང་བུ། འོ་དེ་ཙོགས་སེ། ད་དེ་ཚང་མའི་ནང་ཅི་ཡོད་ཀྱག་ཞུ་ན། རྫིང་བུ་པདྨས་བརྒྱན་པ་དག་གསུངས་འདུག། དེ་ནི་དེ་རྫིང་བུ་ནི་ནང་མེ་ཏོག་པདྨ་ཧ་ལས་ཤེས་སེ་མཛེས་ཤིང་ཡིད་དུ་འོང་བ། འོ་དེ་ཚང་མས་དེ་ནི་ང་དང་རྒྱན་གྱུར་ཏེ་ཡོད་མཁན། མེ་ཏོག་པདྨ་མ་མང་པོ་ན་མང་པོ་སྐྱེས་ཏེ་ཡོད་མཁན། མཐའ་ན་སྐོར་ཏེ་ཡོད་མཁན། དེ་ཟུག་གི་ང་ཏང་རྫིང་བུ་ཡིན་ན་དེ་ནི་རྫིང་བུ་ཡིན་ན་མཛེས་ཤིང་ཡིད་དུ་འོང་བའི་རྫིང་བུ་དེ་ཟུག་ཡོད་མཁན་ཞུ་ནོག། མཚོ་དང་རྫིང་བུ་པདྨས་བརྒྱན་པ་དག། ད་དེ་ནང་ཡང་མཉམ་པོ་ཅི་ཡོད་ཀྱག་ཞུ་ན། ངང་པ་ཤིན་ཏུ་སྐད་སྙན་ཡིད་འོང་ལྡན་གསུངས་སུ་འདུག་པ་ལེ། དེ་ཚང་མའི་ནང་ང་བྱ་ངང་པ། དེ་ནས་པད་སྐད་པོ་ཁྱེར་ཏེ་ན་ཧ་ལས་ཤེས་ཟེར་སྙན་པོ། དེ་ནས་སྐད་སྙན་པོ་མ་ཚད་དེ་དེ་སྐད་ཚང་མ་ཁྱེར་ཏེ་ན་མ་ནི་ཡིད་དུ་འོང་བ། འོ་དེ་ཙོགས་པའི་དེ་ནི་ང་ཏང་ད་བྱ་ཡི་རིགས་མ་མང་པོ་ཡོད་མཁན་དང་། ད་ནམ་མཁའ་རབ་འབྱམས་ཁམས་ཀྱི་མཐས་གཏུགས་པ་གསུངས་ན་མཉམ་པོ་ད་དེ་ཙོགས་སེ་དེ་ནི་ང་ཏང་མཛེས་པོའི་རིགས་ཀ་བོ་ང་ཏང་ས་ཕྱོགས་ཀ་ནས་ཀ་རུ་དེ་ནི་ང་ཏང་ཆུ་ཆེན་མོ་མཚོ་རྫིང་བུ་འོ་ད་དེ་ཟུག་ཚང་མའི་ནང་ཁུ་ཡོད་མཁན་ནི་ནང་ང་དངོས་པོའི་རིགས་ཙམ་ཞིག་ང་ཏང་ལྡེ་མོ་ནང་མཛེས་པོ་ཡོད་དེ་ཚང་མ་ཙམ་ཞིག་ཡོད་མཁན་ཚང་མ་ཞུ་ནོག་ད། དེ་ཚང་མ་དེ་ནི་ང་ཏང་མ་ཚད་པའི་ནམ་མཁའི་མཐར་གཏུགས་པ་ཞུ་བ་ད། ནམ་མཁའ་རབ་འབྱམས་ཀྱི་ཁམས་མཐར་གཏུགས་པ། འོ་དེ་ནི་ང་ཏང་ནམ་མཁའ་ལ་མཐའ་མེད་པ་ནང་བཞིན་ནི་ད་ཨི་ཙོགས་སུ་ཚང་མ་ཁྱེར་ཏེ་ང་ཏང་བཤད་དེ། འོ་དེ་ནི་ང་ཏང་ཚར་ཅེས་མ་ནི་མེད་མཁན་ནི་རིགས་འགྱུར་ཏེ་ཡོད་མཁན། ནམ་མཁའི་མཐར་གཏུགས་པ། འོ་དེ་ནི་བདག་པོ་ཡོངས་སུ་བཟུང་བ་མེད་པའི་གི་རིགས་སུ་ཡོད་ནོག། ད་དོན་དག་པོ་གཙོ་བོ་ཁྱེར་ཏེ་ན་ནམ་མཁའ་མཐའ་མེད་མཁན་ཙོགས་ལ་ད་ང་ཏང་ཨི་ཙོགས་སེ་མཛེས་པོའི་རིགས་པོ་ཙམ་ཞིག་ཡོད་ན་དེ་ཚང་མ་ང་ཏང་རང་ཡིན་བསམས་ཏེ་ཉ་ར་བཅོས་ཏེ་དེ་ནི་ང་ཏང་ཕུལ་ཐུབ་ཅེས་མེད་མཁན་ནི་རིགས་མ་མང་པོ་ཞིག་ཡོད་དེ་ཡིན། དེ་ཚང་མ་ཁྱེར་ཏེ་ན་འོ་ད་ངའི་ཡིན་བསམ་མཁན་ནི་འོ་ད་ཐུགས་བསམ་པའི་ཁ་ནས་ད་ཕུལ་ལེ་ཞུ་ཟེར་བ་དེ་སོང་པ་སང་ནམ་མཁའ་རབ་འབྱམས་ཁམས་ཀྱི་མཐར་གཏུགས་པ། ཡོངས་སུ་བཟུང་བ་མེད་པ་དེ་དག་ཀུན། བློ་ཡིས་བླངས་ནས་ཐུབ་པ་སྐྱེས་ཀྱི་མཆོག། སྲས་དང་བཅས་པ་རྣམས་ལ་ལེགས་འབུལ་ན་གསུངས་པ་ཟེར་ཏེ་འདུག་པ། ད་སོང་པ་སང་ནི་ཨི་ཙོགས་སེ་ང་ཏང་མ་མང་པོ་ན་མང་པོ་ཚད་མ་ནི་བཟུང་མི་ཐུབ་ཅེས་སི་དངོས་པོའི་རིགས་འོ་ད་མཆོད་པ་ཕུལ་ཅེས་ཅན་མ་མང་པོ་ཡོད་མིན་དེ་ཚང་མ་ཁྱེར་ཏེ་ན་དེ་ནི་ངའི་ཡིན་བསམ་མཁན་ནི་འོ་ད་ཐུགས་བསམ་བཟང་པོ་ནང་རགས་ཏེ་འོ་ད་དེ་ནི་ཐུབ་པ་སྐྱེས་ཀྱི་མཆོག་ཞུ་ན་མཉམ་པོ་ད་ནམ་རྒྱུན་ནི་སྒོ་གསུམ་ལ་ཐུབ་པས་ན་ཐུབ་པ་གསུངས་འདུག་པ། ད་ལུས་ཀྱི་སྒོ་ངག་གི་སྒོ་ཡིད་ཀྱི་སྒོ་ཚང་མའི་ཐོག་པའི་ཁ་ནི་ང་ཏང་སྤང་བྱའི་རིགས་པོ་ཚང་མ་སྤང་ཐུབ་མཁན་འོ་ད་དེ་ཟུག་ཡིན་པ་སང་ན་དེ་ནི་ང་ཏང་ད་ཐུབ་པ་ཆེན་པོ་མཆོག་ཏུ་གྱུར་པ། འོ་དེ་ནས་ཁོང་ངི་སྲས་བྱང་ཆུབ་སེམས་དཔའི་རིགས་ཅན་སྲས་དང་བཅས་པ་དེ་དག་ཐམས་ཅད་ལ་ད་འབུལ་ན་ཟེར་ཏེ་ད་ངའི་ང་རང་རེ་ཡིན་བསམ་མཁན་ནི་ཐུགས་བསམ་པའི་ཁ་ནི་ད་ངའི་ཉེ་ཞ་ཚང་མ་ལ་ཕུལ་ལེ་གསུངས་ཟིན་གྱི་ཧ་ལ་ལེ། ད་ལེགས་པར་འབུལ་ན་གསུངས་པའི་གནས་སྐབས་ལ་གཙོ་བོ་དེ་ནི་ཅིའི་ཕིའ་ཕུལ་ལེ་ཀྱང་ཞུ་ན་ད་བྱང་ཆུབ་པའི་སེམས་རང་གཞན་ཚང་མའི་རྒྱུད་ལ་སྐྱེ་ཅེས་སི་ཕི་ཡ། འོ་ད་ངའི་ཨི་འཇིག་རྟེན་ནི་ཁམས་མི་ཡུལ་འཛམ་བུ་གླིང་གཅིག་པོ་ཞིག་མིན་པ་འཇིག་རྟེན་ནི་ཁམས་གཞན་དང་གཞན་ནི་ཁ་འོ་ད་དེ་ནི་ང་ཏང་མཚོ་དང་པདྨ་རྫིང་བུ་ངང་པ་ཤིན་ཏུ་འོང་བ་སྐད་སྙན་པ་འོ་དེ་ཙོགས་སེ་དེ་ནི་ང་ཏང་མེ་ཏོག་མཛེས་པའི་རིགས་ལ་སོགས་པ་ཙམ་ཞིག་ཡོད་ན་དེ་ཚང་མ་ལ་འོ་ད་དེ་ནི་ཁའོ་ང་རང་རང་ཡིན་བསམ་མཁན་ནི་ཐུགས་བསམ་ནང་རགས་ཏེ་དེ་ནི་ཉེ་ཞ་ཚང་མ་ལ་མཆོད་པ་ཕུལ་ལེ། འོ་དེ་བོ་ཁྱེར་ཏེ་ན་དེ་ནི་བདེན་པའི་དེ་བོ་རང་གི་ཆགས་པ་ནང་ཞེན་པ་མ་ནི་མེད་མཁན་ནི་ཐོག་པའི་ཁ་ནས་ད་ལྷག་བསམ་རྣམ་དག་ཞིག་གི་ཐོག་ནས་ཕུལ་ལེ། ཅི་ཕིའ་ཕུལ་ལེ་ཞུ་ན་ང་ཞ་རང་གཞན་སེམས་ཅན་ཚང་མ་ལ་བྱང་ཆུབ་པའི་སེམས་རིན་པོ་ཆེ་རྒྱུད་ལ་སྐྱེ་དགོས་ཤེས་འདུག། དེ་སྐྱེ་ཅེས་སི་ཕི་ཡ་ཉེ་ཞ་དེ་ནི་ང་ཏང་ཡུལ་དམ་པ་ལ་མཆོད་པ་ཕུལ་ལེ་གསུངས་པ་ཟེར་ཏེ་ཀྱང་ཧ་ལ་ལེ། འབུལ་ལགས་ན། ཡོན་གནས་དམ་པ་ཐུགས་རྗེ་ཆེ་རྣམས་ཀྱིས། བདག་ལ་བརྩེར་དགོངས་བདག་གིས་འདི་བཞེས་འདི་དག་བཞེས་གསུངས་པ་ཟེར་ཏེ་འདུག་པ། ད་གསུངས་པ་སང་ནི་ཡོན་གནས་དམ་པ་གསུངས་པའི་གནས་སྐབས་སུ་ལ་ད་ང་ཏང་དག་ས་ཡི་མཆོད་པ་ཕུལ་ཅེས་ཅན་ནི་ཡོན་མཆོད་པ་ཕུལ་མཁན་ནི་ཡུལ་དམ་པ། ད་ང་ཏང་ཡང་ན་ང་ཏང་མཆོད་པ་ཕུལ་ཅེས་ཅན་ནི་དངོས་པོ་རིགས། དེ་ནི་ཡོན་གནས་དམ་པ། ཀ་བོ་ཁྱེར་ཏེ་ན་མཆོད་རྫས་ཀྱི་དངོས་པོ་མང་ཉུང་ཆེ་ཆུང་བཟང་ངན་ཅང་གང་མེད་པ། འོ་ད་དེ་ཚང་མ་ག་ཟུག་ཞིག་ཡོད་ནའང་དེ་བོ་དེ་ནི་ཅི་ཕིའ་ཕུལ་ལེ་ཞུ་ན་བསོད་ནམས་ཀྱི་འབྲས་བུ་རྒྱ་ཆེ་ཆུང་ཅིག་ག་དེ་ནི་ང་ཏང་བསམ་པ་མ་ནི་མེད་པ། འོ་ད་ཡོན་གནས་དམ་པ་ཉེ་ཞ་འོ་ན་ཚང་མ་ད་ཕུལ་སའི་ཡུལ་དམ་པ། དེ་ནི་ང་ཏང་ཕུལ་ཅེས་ཅན་ནི་དངོས་པོ་འོ་ད་དེ་ནི་ཀ་བོ་ཁྱེར་ཏེ་ན་ རྫས་སི་རིགས་ཚང་མ་ཞུ་ཀྱག་ད། འོ་དེ་ཚང་མ་དེ་ནི་ཕུལ་ཏེ་ན་ཅི་ཆ་ཀྱག་ཞུ་ན། ད་ཐུགས་རྗེ་ཅན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་ཁྱེད་དེ་ན། ཡོན་གནས་དམ་པ་ད་མཆོག་ཏུ་གྱུར་པ་ཞུ་ནོག། དམ་པ་ཞུ་ན་མཆོག་ཏུ་གྱུར་པ། ཐུགས་རྗེ་ཅན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་ཁྱེད་དེ་ན། འོ་དེ་ནི་ད་ང་ཞ་ཚང་མ་ཕུལ་ཀ་ནི་དེ་ནི་ཨི་སེམས་ཅན་ནི་རིགས་ཚང་མ་ཁྱེད་དེ་ན་ཐུགས་བརྩེ་བ་ཆེན་པོས་ཉེ་ཞ་ཚང་མས་ཀ་ནི་མེད་པ་གཟིགས་ག་མཛད་ཞུ་ཀྱག་ད། བདག་ལ་བརྩེར་དགོངས་བདག་གི་འདི་བཞེས་ཤིག། ད་བདག་གི་འདི་ཞུ་ན་མཉམ་པོ་དེ་ནི་ངའི་ཨི་ཕུལ་ཅེས་ཅན་ནི་དངོས་པོའི་རིགས་མཆོད་པ་ཕུལ་ཅེས་ཅན་ནི་མཆོད་རྫས་སི་རིགས་ཤིག་ཡོད་དེ་ནོག་པ། དེ་ཚང་མ་ཁྱེད་དེ་ན་བདག་ཏུ་བཟུང་བ་དང་མ་བཟུང་བའི་མཆོད་པ། མདང་སྔན་ལ་ང་དང་དང་པོ་བདག་པོ་ཡོངས་སུ་བཟུང་བའི་མཆོད་པ། ངས་ང་རང་རང་གྱུར་ཏེ་ཡོད་མཁན་ནི་དེ་ནི་མཆོད་རྫས་སི་རིགས་ཡིན་འགྲོ། ང་རང་རང་གྱུར་ཏེ་མེད་ནའང་ངས་ཡིན་བསམ་མཁན་ནི་བསམ་པ་ཞིག་ན་རགས་ཏེ་ཕུལ་ཏེ་ཡིན་མཁན་ཡིན་འགྲོ། དེ་ཚང་མ་དེ་ནི་ཉེ་ཞ་འོ་ནི་ཀ་ནི་མེད་པ་རྣམས་ས་མཛད་གསུང་བ་མཛད་དེ། སངས་རྒྱས་བྱང་ཆུབ་སེམས་དཔའ་ཉེ་ཞ་ཚང་མས་ཁྱེད་དེ་ན། ཅི་ཡིན་ནོག་ཞུ་ན་ཚོགས་གཉིས་རྫོགས་པ་སྒྲིབ་གཉིས་སྦྱངས་ཏེ་ཡོད་མཁན་ཡིན་ནོག། དེ་མ་ཚད་པའི་ཉེ་ཞ་འོ་ནི་རང་གཞན་དོན་གཉིས་ཀའི་དོན་མཐར་ཕྱིན་པར་གྱུར་པ། འོ་དེ་ཟུག་ཡིན་མཁན་པའི་བྱས་ཏེ་ད་ཀ་བོ་ཁྱེད་དེ་ན་ད་ངའི་དག་ས་ཡི་ང་རང་རང་ཀ་བོ་ཡོད་མཁན་ནི་ཅ་ལག་སི་རིགས་ཤིག་རྫས་སི་རིགས་ཤིག་ཡིན་འགྲོ། ང་རང་རང་གྱུར་ཏེ་མེད་པ་ཡིན་ན་ངས་ཡིན་བསམ་མཁན་ནི་བསམ་པ་ན་རགས་ཏེ་ཕུལ་མཁན་ནི་དངོས་པོ་ཚང་མ་ཀ་ནི་མེད་པ་དེ་ནི་ཉེ་ཞ་ཚང་མ་རྣམ་མ་མཛད་མཆོད་པ་འབུལ་མཁན། ཅི་ཕི་ཡ་ཞུ་ན་དེ་ནི་ང་ཞ་མཆོད་པ་འབུལ་མཁན་ནི་ཚང་མའི་ཕི་ཡ། འོ་རང་གཞན་སེམས་ཅན་ཐམས་ཅད་ལ་ཐུགས་བརྩེ་བ་ཆེན་པོ་ནང་རགས་ཏེ་ད་ང་དང་ང་རང་གཞན་ཚང་མའི་རྒྱུད་ལ་སྒྲིབ་པ་སྦྱང་ཅེས་སི་ཕི་ཡ་ཀ་བོ་བསོད་ནམས་ཀྱི་ཚོགས་པོ་དེ་ནི་ཀ་ནི་མེད་པ་རྫོགས་དགོས་ཤེས་ཡོད་པའི་མཚུངས་པ་སང་ཨི་བསོད་ནམས་མི་ཚོགས་རྫོགས་ཅེས་སི་ཕི་ཡ་ད་ཉེ་ཞ་ཚང་མས་ཀ་ནི་མེད་པ་རྣམས་ས་མཛད་ཟེར་ཏེ་ཞུས་སོ་ཡོད། ད་དེ་ནི་ང་དང་ད་བསོད་ནམས་མི་ཚོགས་རྫོགས་ཅེས་སི་ཕི་ཡ། དེ་ནི་ཨི་ཚོགས་སི་དངོས་པོ་ཞིག་རང་ཡོད་མཁན་ནང་རང་མེད་པ་ཡིན་ནའང་དེ་ནི་རང་ཡིན་བསམ་མཁན་ནི་བསམ་པ་ནང་རགས་ཏེ་ཕུལ་དགོས་ཤེས་སི་རྒྱུ་མཚན་ཅི་ཡིན་ཞུ་མཁན་པོ་ད་དེ་བའི་ཐོག་པ་ཀ་ནི་ཡོ་ཤོ་ལོ་ཀ་ཅིག་གསུང་བ་མཛད་དེ་འདུག་པ་ལེ། བདག་ནི་བསོད་ནམས་མི་ལྡན་བཀྲེན་ཆེན་ཏེ། མཆོད་པའི་ནོར་གཞན་བདག་ལ་ཅང་མ་མཆིས། དེས་ན་གཞན་དོན་དགོངས་པའི་མགོན་གྱིས་འདི། བདག་གི་དོན་སླད་ཉིད་ཀྱི་ཐུགས་བཞེས་ཤིག་གསུང་བ་མཛད་དེ་འདུག་པ། ད་ཅི་ཡ་ཞུ་ན། དེ་ནི་ང་ཡ་སོ་སོ་སྐྱེ་བོ་ཐ་མལ་པ་ཀ་བོ་ཁྱེད་དེ་ན་ཚེ་རབས་སྔན་མ་ནས་སྔན་མ་ཀ་བོ་སྦྱིན་པ་མ་ནས་བཏང་མ་ཕོད་པ། སེར་སྣ་མ་མང་པོ་ཡོད་མཁན་པའི་བྱས་ཏེ། ང་ཞ་རང་ཟ་མ་ཕོད་གོན་མ་ཕོད་འཐུང་མ་ཕོད་གཞན་མ་ལ་ཡང་སྦྱིན་པ་བཏང་མ་ཕོད་དེ་ཟུག་ཅོས་སེ་སེར་སྣ་མ་མང་པོ་ཡོད་མཁན་པའི་བྱས་ཏེ། ད་ང་ཞ་དག་ས་དེ་སེར་སྣའི་དྲི་མའི་བྱས་ཏེ། འོ་ད་དག་ས་ང་དང་ཉེ་རང་ལའང་མཆོད་པ་འབུལ་ཅེས་ཅན་ནི་རྒྱུ་དངོས་པོ་རིགས་མ་ནས་ཕུན་སུམ་ཚོགས་པ་ཞིག་ཅང་གང་མེད་མཁན་ནི་མི་ཞིག་ཡིན་ཟེར་ད། ང་ཞ་དེ་ནི་དམྱལ་བ་ཅན་ནི་ཟེར་ར་ཙོགས་ཁ་ད་ཅང་གང་མེད་མཁན་ཅིག་གྱུར་ཏེ་ཡོད། བདག་ནི་བསོད་ནམས་མི་ལྡན་བཀྲེན་ཆེན་ཏེ། ད་ང་དང་ཟ་རྒྱུ་འཐུང་རྒྱུ་མེད་མཁན་ནི་རིགས་ཤིག་ཙོགས་ཤིག་གྱུར་ཏེ་ཡོད་པིན། གསུངས་པ་སང་ནི་མཆོད་པའི་ནོར་གཞན་བདག་ལ་ཅང་མ་མཆིས་གསུངས་འདུག་པ། ད་དེ་ཟུག་ཡིན་མཁན་པའི་བྱས་སེ། ཉིན་ད་ང་ཡང་མཆོད་པ་འབུལ་ཏེ་ད་བསོད་ནམས་མི་ཚོགས་ཤིག་རྫོགས་དགོས་ཤེས་ཡོད་པིན་པ་ཡིན་ན་ཡང་ད་སྔན་མ་བསོད་ནམས་རྒྱལ་ལ་མ་སང་དག་ས་ང་དང་དེ་ནི་ཕུལ་ཅེས་ཅན་ནི་དངོས་པོའི་རིགས་རྒྱལ་ལ་ཅིག་མེད་པ་ང་ཞ་རང་འོ་ད་དེ་ནི་ང་དང་ད་ཟ་རྒྱུ་མེད་མཁན་འཐུང་རྒྱུ་མེད་མཁན་ཙོགས་ཤིག་གྱུར་ཏེ་ཡོད། དེ་ཟུག་ཡིན་མཁན་པའི་བྱས་ཏེ་ད་ཉེ་རང་ལ་ཕུལ་ཅེས་ཅན་ནི་ད་དངོས་པོའི་རིགས་ཕུན་སུམ་ཚོགས་པ་ཞིག་སྔན་ལ་དེ་ནི་ངས་ཡིན་བསམ་མཁན་ནི་བསམ་པ་ནང་རགས་ཏེ་ཕུལ་མཁན་དེ་བས་སང་ཡང་གཞན་ཅིག་ཡང་ང་ཅང་གང་ཕུལ་རྒྱུ་མེད། འོ་དེ་གསུངས་པ་སང་། དེ་མ་ཡིན་པའི་ཕུལ་རྒྱུ་མེད་མཁན་པའི་བྱས་ཏེ་དེས་ན་གཞན་དོན་དགོངས་པའི་དོན་གྱི་ཕྱིར། ད་གསུངས་པ་སང་། དེ་ཟུག་ཡིན་མཁན་པའི་བྱས་ཏེ་སྔན་ལ་དེ་ནི་ངས་ཕུལ་ཏེ་ཡོད་མཁན་པོ། འོ་དེ་བོ་ཁྱེད་དེ་ན་ད་ཅི་ནོག་ཞུ་ན། རང་དོན་མཐར་ཕྱིན་མ་ཚད་པའི་གཞན་དོན་ཁོ་ན་ལ་དེ་ནི་ང་དང་གཞན་དོན་ཁོ་ན་ཡང་ན་གཞན་དོན་ཁོ་རང་རང་གཅིག་པའི་ཕི་ཡ་དེ་ནི་ང་དང་དགོངས་པ་དེ་ནི་ག་ཟུག་ང་དང་གཞན་དོན་གཅིག་པོ་ཞིག་གི་ཕི་ཡ་ཐུགས་དགོངས་ས་མཛད་མཁན་ནི་ཁམས་གསུམ་གྱི་སེམས་ཅན་ཚང་མ་འོ་ད་དེ་ནི་ཉེ་ཞ་ཚང་མ་མགོན་དང་སྐྱབས་གྱུར་ཏེ་ཡོད་ཞུས་སོང་ད། དགོངས་པའི་མགོན་གྱིས་འདི་གསུངས་སེ་མགོན་སྐྱབས་དང་དཔུང་གཉེན། འོ་ད་དེ་ཙོགས་སུ་གྱུར་ཏེ་ཡོད་མཁན་པོ་སུ་ནོག་ཞུ་ན་སངས་རྒྱས་དང་བྱང་ཆུབ་སེམས་དཔའ་ཁྱེད་ཅག་ཚང་མ་ཡིན་ནོག་གསུངས་པ་སང་། བདག་གི་དོན་ལ་ད་ངས་ཕུལ་ཏེ་ཡོད་མཁན་པོ་ག་ནི་མེད་པ་བསྣམས་མཛད་དེ་བསྣམས་སེ་སྟིང་ནེ་ད་བདག་གིས་ཕུལ་བའི་མཆོད་རྫས་ཀྱི་དངོས་པོ་འི་ཚང་མ་ཁྱེར་ཏེ་ན་བདག་གཞན་སེམས་ཅན་ཐམས་ཅད་ལ་གའོ་དེ་ནི་བསོད་ནམས་ཀྱི་ཚོགས་རྫོགས་པར་བྱ་བ་དང་། སེར་སྣའི་སྒྲིབ་པ་འོ་ད་སྦྱང་ཅེས་སི་ཕི་ཡ། ད་ཉེ་ཞ་ཚང་མས་ག་ནི་མེད་པ་ཐུགས་བརྩེ་བ་ཆེན་པོ་ཞིག་གི་སྒོ་ནས་བསྣམས་ས་མཛད་ཞུས་ཟིན་ཀྱག་ད་གསོལ་བ་བཏབ་སྟེ། བདག་གི་དོན་ལ་ཉིད་ཀྱི་ཐུགས་བཞེས་ཤིག། ད་ཉེ་ཞ་སངས་རྒྱས་དང་བྱང་ཆུབ་སེམས་དཔའ་འོན་ལ་ང་ཡ་འི་ཙོགས་སི་དངོས་པོའི་རིགས་ཤིག་མ་ནེ་ཡང་ཅང་གང་ཕུལ་རྒྱུ་མེད། དེ་ཕུལ་ཏེ་ཡོད་མཁན་པོ་བསྣམས་ཏེ་ནང་ང་ཞ་ཚང་མ་ལ་ཐུགས་བརྩེ་བ་ཆེན་པོ་ཞིག་གི་ཐོག་ནས་འོ་ད་དེ་ནི་ང་ཞ་བྱིན་རླབས་དང་དངོས་གྲུབ་སལ་ལ་མཛད། ང་ཞའི་དེ་ནི་དམིགས་བྱ་བསོད་ནམས་ཀྱི་ཚོགས། འོ་དམིགས་མེད་ཡེ་ཤེས་ཀྱི་ཚོགས། འོ་ད་དེ་རྫོགས་ཅེས་སི་ཕི་དེ་ནི་ཉེ་ཞ་ཚང་མ་འི་བོ་ག་ནི་མེད་པ་བསྣམས་ས་མཛད་གསུངས་ཏེ་ཀྱག་ད། འོ་དེ་སྐྱོད་པ་སང་ནི་ད་འི་ཚགས་པ་གཙོ་བོ་ང་དང་དེ་ནི་ག་ཟུག་གི་བདག་པོ་ཡོངས་སུ་བཟུང་བའི་མཆོད་པ་དང་བདག་པོ་ཡོངས་སུ་མ་བཟུང་བའི་མཆོད་པ་ཞུས་ཏེ། ད་མཆོད་པ་འབུལ་བའི་ཡན་ལག་ལ་སྣ་ཁ་གསུམ་ཡོད་མཁན་ནང་ནས་གཉིས་པོ་ཞུས་ཚར་ཏེ་ནོག་ད། དེ་རིང་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།